ສະບາຍດີ ແລະກໍສະຫວັດດີພໍ່ແມ່ພີ່ນ້ອງຊາວໂລກທຸກທ່ານ. ພົບພໍ້ກັບບ່າວຫຍອງ ຢູ່ປ່າຢູ່ສວນຄືເກົ່າພີ່ນ້ອງ. ມື້ນີ້ຊິພາພີ່ພານ້ອງກິນຕຳ ເມນູຕຳເລັບມືນາງພີ່ນ້ອງ. ເຜັດໆ ຈວດເລີຍ. ໂອ້ ມາ ມາ ພີ່ນ້ອງມາ. ບໍ່ຫຼາຍຢາຍຫ່າງເນາະ ມາແຊບໆນຳກັນເດີ. ໂອ້ ຜັກແກ້ມກໍມີຫຼາຍເດ້ພີ່ນ້ອງເອີຍ. ຕຳເລັບມືນາງ ອັນນີ້ມີເສັ້ນນະພີ່ນ້ອງ ຈັກເສັ້ນຫຍັງດຳໆ ພີ່ນ້ອງ. ລວກ ໂອ້ຍ ໂຄດນານເລີຍ. ນີ້ ໃຜແດ່ເຄີຍກິນເສັ້ນນີ້ພີ່ນ້ອງ ໃຊ້ເວລາລວກຢູ່ເປັນຊົ່ວໂມງອັນນີ້ນະ. ເຫັນມັນດຳໆ ເພິ່ນເລີຍລອງມາກິນເບິ່ງ. ເອົາ ລອງມາແຊບເບິ່ງ ຄຳແລກແຮງໝານເນາະ. ເຜັດໄດ້ໃຈຢູ່. ເອົາໝາກຂາມປຽກ ມາ ມາ. ຜັກແກ້ມ ແລະ ຜັກກາດ ໝາກແຕງເນາະ ເກືອ. ຄັບ. ເສັ້ນໃຫຍ່ຄັກເລີຍເນາະ. ເອົາເລື່ອງ. ແຊບຄັກ ນອນຕື່ນ ເຕັມເຂ່ງ ບໍ່ມີຫຍັງວ່າງ. ນີ້ແຕງປູກເອງເນາະ ສວນຂ້າງບໍ່ອກົບເລີຍ ທົ່ວກັນ. ແຕ່ກໍຍັງເປັນບໍ່ຫຼາຍເນາະ. ເຫັນມັນຂາຍດຳໆ ພີ່ນ້ອງ ຢາກລອງຊື້ ວ່າຊື້ແຕ່ດົນບໍ່ໄດ້ຊື້ເທື່ອ ໄປຕະຫຼາດ ກໍເລີຍຈັດຊະ. ແຕ່ມັນຊິນຸ້ມຢູ່ພີ່ນ້ອງ ລວກສຸກແລ້ວ ເສັ້ນຊິແຊບກວ່າເສັ້ນເຂົ້າປຸ້ນນະ ນຸ້ມ ມາເຮັດເຂົ້າປຸ້ນຄືຊິເຂົ້າທ່າຢູ່.